Guys, good morning. ཡ་ལེ་ཏེ་ནེ་ཅབ་ལངས་ཏེ་ནང་ཡིན་ཡ་ལེ། ག་རི་བདུན་ནང་ཐལ་རིག་ཆ་རུག། ཏེ་ནེ་དག་ས་ཡ་ཡ་ཚོ་ནེ་ཡ་ལེ། ད་ཕི་ལོག་པོ་ཕི་ལོག་སིན་ང་ཏོ་སིན་པོ་བཟོ་ཏེག་ཐོང་ཅེ་ནེ་ཡ་ལེ་པད། ནང་མུན་འགྲིག་པི་ན་དེམ་ཞིག་མ་ཐོང་། ཏེ་ལྡེ་མོ་ཡོད་ཅེ་དུག་ཡ་ལེ། ཨེ་མ་ཀི། ཤ་ཨི་ཀ་ཅ་ཀྲུང་ཀྲུང་ཡོད་ཅེ་དུག་ཡ་ལེ། བླེག་ནེག་ཀྲེན། ཏེ་ནེ་ཐོང་ཐོང་ཉ་ན་བི་ཌིའོ་ན་ཁྱོང་ཅེས་སི་སོན་བུ་ཤིན། ཡ་ལེ་ཡ་ཏེ་ནེ་ཡ་ཡ་ཚོ་ཏེ་ལྡེ་མོ་དུག་ཡ་ལེ། མ་ཡ་ཨི་མ་ནེ་ཨི་ངོ་ཤོག་སའིད་ཅེ་ལུས་པ་ཡ་ལེ། ཏེ་ཕེ་དེམ་ཞིག་གི་ཀ་ཏེ་ནེ་ཚོ་ལྡེ་མིག་ཅུ་སི་ཇ་ལ་མི་ནུག། ཏེ་ནེ་ཨ་སི་ལི་ཚོ་ཆེན་མོ་ཁེ་ཏེ་ན་ཨ་སེ་དུག་ཡ་ལེ། ཨོ་ཅོག་སེ་ཏེ་ནེ་ཚོ་དུག། ཡང་ཅེ་ཨོ་ཅོག་སེ་དུག་སྤེ་དེམ་ཞིག་པ་ཁོ་མ་ཆ་ནོག་ལེ། ཇ་གང་མ་སུན་སན་ནང་ཏེ་ལྡེ་མོ་དུག་ཡ་ལེ། ད་ཏེ་ནེ་སུ་རིག་པིག་ནེ་སྐྱོད་ད་འགྲོ། ཏེ་ནེ་དག་ས་ཨི་ཀ་ཁོང་ནི་བོ་ཌི་གང་བྲིས་ཏེ་དུག་ཡ་ལེ། ཏེ་ནེ་ད་ཀུ་ཅོ་ཀུ་ཅོ་མ་བཏང་ཟེར་ཏེ་ཡ་ལེ། ཏེ་ཕི་ངས་སུ་རིག་སྐྱོད་ད་ན་ཏེ་ནེ་ཙམ་ཀུ་ཅོ་མང་པིག་ཨི་ཀ་ཏེ་ནེ་ཀུ་ཅོ་ས་ལ་མ་ཟད། ད་བླེག་ནེག་ཀྲེན་ཡོང་བ་ན་ཏེ་ང་ཏང་ཅ་ཀྲུང་ཀྲུང་ཨི་ཀ་ཡོད་ན་ལ་ཁོང་ན་ཌིས་ཊརབ་ཆ་ནོག་ཟེར་ཏེ་དུག་ཡ་ལེ། དེ་ལ་སི་ཡ་ལེ་ངས་སུ་རིག་སྐྱོད་ད་ན་པི་ལིས། ཏེ་ནེ་ཨི་ཇ་ག་བོ་མ་གཙང་མ་བོར་ར་ཟ་དེ་ལེ། ཨི་ཙམ་དག་ས་ད་རུང་ཏེ་གཙང་མ་ལུས་ཏེ་དུག། ཏེ་ནེ་ངས་སུ་རིག་སྐྱོད་ད་ན་ཨི་ཀ་ཁོང་ནི་ཌས་བིན་ནང་ཅོས་དུག་ཡ་ལེ། བེ་རེལ་ཞིག་ཅོས་དུག། ཅི་རིག་དོ་ན་ནེ་ཡ་ཅི་རིག་ཨི་མི་ཏང་ཁུར་ཏེ་སྐྱོད་ད་ན་ལ་ལེ། ཏེ་ནེ་ངས་ཡང་ནི་ཁྱིམ་ས་ཕངས་ཏེ་སྐྱོད་ད་ཟ། ཡང་མེན་ན་ཁང་པ་ཁུར་ཏེ་སྐྱོད་ད་ཡང་མེན་ན་བེ་རེལ་བི་ན་ཏང་སྐྱོད་ད་ལེ། ཇུ་ཇུ་ཨང་ཡོང་བ་ཕངས་སེ་མ་སྐྱོད་ད་མ་ཟ། ཏེ་ནེ་ང་ཏང་ཆུ་ན་ཡང་སྟོང་ཏེ་ན་ཅི་མ་ན་ནི་ང་ཏང་པེ་ཀེཇ་ཁེ་རིན་ཁ་ཅིག་ན་ཡ་ཀེ་མི་ཀལ་མི་འདྲ་མི་འདྲ་སོང་པ་ཡ་ལེ། ཁ་ཅིག་ཡང་མི་འདྲ་མི་འདྲ་ཏང་པེ་ཀེཇ་མི་འདྲ་མི་འདྲ་ཐོབ་ཡོངས་པ་ཏེ་ཕི་ཡ། ཏེ་ནེ་ཨི་ན་ཡོད་དུག་ཁ་ནི་ཉ་ཁོང་ན་ཏེ་ནེ་མ་ཞིག་ཤེས་ཀ་ན་སྣོ་ད་ནོག་ཡ་ལེ། ཏེ་ནེ་ངས་སུ་རིག་སྐྱོད་ད་ནི་ཡུ་ཙམ་ཞིག་ཉན་ན་གཙང་མ་བོར་ར་ཟ། བ་ཀི་ཇ་ག་མ་ལྡེ་མོ་དུག་ཡ་ལེ། ཡ་ལེ་ཨི་ཡུ་ནོག་ཡ་ལེ་ཚོ། ཏེ་ལྡེ་མོ་དུག་ཡ་ལེ། ཡ་ལེ་ང་ཡ་བྲེག་ཕ་སི་ཟོ་ཚར་ཏེ་ནེ་ཨིན་ལེ། ཏེ་ནེ་སུ་རིག་སྐྱོད་ད་ན་ཏེ་ཇུ་ཇུ་ཁྱིམ་ས་ཕངས་ཏེ་མ་ན་མ་སྐྱོད་ཡ་ལེ། ཏེ་ནེ་ཁྱིམ་ས་པུ་ར་ང་ཡ་དག་ས་ཌིགས་ཏེ་ཐེན་ཏེ་ཏེ་ནེ་པུ་ར་ཐེན་ཚར་ལེ། ཡ་སུ་རིག་སྐྱོད་ན་ཁྱིམ་ས་ཕངས་ཏེ་སྐྱོད་ད་མ་ཟད། ཅི་པོ་ཟ་ཟུ་ཡ་ཡ། ཟིན་པོ་ཟིན་པོ། ལག་པ་མ་ཟ་ལག་པ། ལག་པ་ཟ་ད་པ་མིན། བའི། ཡ་ལེ་ཏེ་ནེ་ང་ཡ་ཡི་ག་ནེ་བིངས་ཏེ་ནེ་ལ་ས། ཏེ་ནེ་ང་ཡ་ཡ་ཚོ་ནེ་ཡོངས་ཏེ་ཡོག་བབས་ཏེ་མ་ནེ་ཨི་ལ་ཆུ་ཉི་དུག་ཡ་ལེ། ཏེ་བོ་བབས་ཏེ་ཡོངས་ཏེ་ཨིན། ཏེ་ནེ་ཏེ་ན་ཡོག་པི་ན་ཁེ་ཏེ་ན་ཨི་ཇོ་མོ་གླིང་ཅིག་དུག་ཡ་ལེ་མ་ཟེག། ཇོ་མོ་གླིང་ཅིག་ནོག། ཏེ་ནེ་བཟང་པོ་ཆུ་ཅིག་བཏང་ངོ་ཤོད། ཏེ་སྟིང་ནེ་ཏེ་ནེ་ང་ལེབ་ཨིན་ཅིན་ལེ། ཡ་ལེ། ཡ་ལེ། མེན་ཏོག་ལེ་མོ་རིག། མ་ཟ། ཡིན་མིན་ནོ། ཨ་ཀ་མིག་འདུག་པ་ཁ་ཆུལ་པས། ཨ་ཀ། མ་ནེ་ལེ་ཇུ་ཇུ་ལེ། མ་ནེ། མ་ནེ་ཇུ་ཇུ་ལེ། ཡ་ལེ་ཏེ་ནེ་ཨི་བོ་ཧ་ལས་ཆེ་ཆེ་སོང་བ་ལེ། ང་ཡ་ཧ་ལས་སོང་སྟེ་ལེ། ཡ་ལེ་ཏེ་ནེ་ང་ཞ་ཉུ་མ་ལེབས་ཏེ་ནེ་ཡ་ལེ་དག་ས་ཅབ། ཨ་སའིཌ་པོ་ཁེ་ཏེ་ཉུ་མ་ནོག་ལེ། ཉུ་མ་ཡུལ་བོ། ཉུ་མ་ཡུལ་བོ་ཨི་ཀ་ནེ་ལྕང་སྤོ་འདུག་ཡ་ལེ། ཨིན་དྲ་རི་བར་བོ། ཏེ་ན་ཟ་རེ་འབྲོག་ཤལ་དུ་མོ་འདུག་ཡ་ལེ། ཧད། ཏེ་ནེ་ང་ཨི་ཀ་ནེ་ཡང་ཨ་ངོས་ལ་ཏེ་ནེ་ཁུ་ར་ཧ་ལས་ཚུགས་ཤིན། ཏེ་དུ་མོ་འདུག་ཡ་ལེ་མ་ཟ། ཡ་ཇུ་ལེ་ཚང་མ་ལ། ཏེ་ནེ་ང་ཞ་དག་ས་ཨི་ཉུ་མ་ན་གྱེན་ལ་ཡོངས་ཏེ་ནེ་ཡ་ལེ་ཨི་ཟམ་པའི་ཏེ་ཀ་ཁ་ཏེ་ཡ་ལེ་ཨི་ཟམ་པ་ཏེ་ནེ་ཌེ་མེཇ་ཅོ་ལོ་ཨི་ཀ་དག་ས་ཀོན་སྟྲག་ཤན་འདུག་ཡ་ལེ། ཏེ་ནེ་ངས་བསམ་པ་ན་ང་ཡ་དེ་རིང་ཧ་ལས་མི་ལེབ་བོག་ལེ། ཏེ་ནེ་ཏུ་ཡ་ཤའི་ཏེ་ཀ་རུང་ཀོན་སྟྲག་ཤན་འདུག་ལེ་འདུག་ཡ་ལེ། ཨི་ཟམ་པ་ཌེ་མེཇ་འདུག་ལོ། ཏེ་ནེ་ནམ་འགྲུལ་ཅང་པ་ཏ་མི་འདུག་ཡ་ལེ། ཡ་ལེ་ཏེ་ནེ་ཇ་ག་ཏེ་ལོ་མོ་འདུག་ཡ་ལེ། ཏེ་ནེ་བེཌ་ལག་སོང་ཤའི་མ་ན་ཆ་མི་ཡ་ནོག་ཨ་ལེ་སའི་ར། ཡ་ལེ་ཟམ་པ་ཡ་ནོག་ལེ། ཡ་ལེ་ཨི་ཀ་ནེ་ཏེ་ནེ་མཚོ་མོ་རི་སའིཌ་ཆ་ཅེས་པོ་ནོག་ལེ། ཨེ་ཝང་ཕྱུག་སའིཌ། ཏེ་ནེ་ཨ་ནེ་ཐུར་ལ་ལེ་ཏེ་ནེ་ར་སའི་རྒྱབ་སའིཌ་ནེ་ཨོང་ཨི་སའིཌ། ཨི་སའིཌ་ནེ་ཏེ་ནེ་ང་ཏང་ཅི་ལོ་ཧ་ལས་ནོག་ལེ། ཨེ་ཝང་ཕྱུག་སའིཌ་ལེ། ཡ་ལེ་ཏེ་ནེ་ང་ཞ་ལམ་པེ་ཅིག་ཏེ་ནེ་ཛ་ར་ཅོ་ལེ་ཏེ་ནེ་མཚོ་མོ་རི་ཡ་ཆེན་ཆེན་ཏེ་ནེ་ལམ་མི་ཀིལ་ཛ་ར་ཅོ་ལ་འདུག་སྟོར་ལེ། ཏེ་ནེ་ཡོང་ཆོག་ཨི་སའིཌ་ཨི་ཀ་ང་ཡ་ཛ་ར་ཅོ་ཆེན་ཡ་ལེ། བ་ཀི་ཏེ་མ་ཟ་འདུག་ཨི་ཀ་ནང་མཚོ་མོ་རི་ཡ་ཙམ་ཞིག་ཡོད་ཅི་སེ་ལེ་མན་དོག་ཤི་རིང་མོ་ཅི་འདུག་ཏེ་ནེ་ཧ་ལས་ནི་ཆ་མན་ཟམ་པ་ཞིག་འདུག་ཏེ་ནེ་ཏེ་ཀ་མན། འཇོག་ཡ། ཡ་ལེ་ཏེ་ནེ་ང་ཡ་དཱལ་བི་ག་ཅུས་ཏེ་ནེ་ལེ། ཡ་ལེ་ཏེ་ནེ་དག་ས་ཅབ་ཨི་ཀ་ཛ་ར་ཟོ་ཚ་ཏེ་ནེ་འགྲིག་ཏེ་ནེ་ལེ། མཚོ་མོ་རི་སའིཌ་བིན་ཏེ་ནེ་མ་སུམ་ནང་ཕེད་མ་བཞི་ཅིག་གི་སོང་ཡ་ན་ཡིན་མིན། གོ་རོག་ཡ་ལེ་ཅི་དེ་རིང་ང་ན་མཚོ་མོ་རི་ཡ་འདུག་ནི་ཅི་ཆ་རུག་ཡ་ལེ་ཏེ་ནེ་མ་ཀི་ལ་མ་སྟ་ནི་ལེ། ཏེ་ཀ་ནེ་པུ་གེ་ཡུལ་ལ་ཅི་ས་ནོག་ལེ་ཨི་སའིཌ་ནེ་ཏེ་ནེ་ཚོགས་ཁ་ཡུལ་མ་མཚོ་མོ་རི། ཡ་ལེ་ཏེ་ནེ་ང་ཞ་དག་ས་ལམ་པེ་ཅིག་ག་ལེབས་ཏེ་ནེ་ཡ་ལེ་ཨི་མཚོ་མོ་རི་ཡ་ཆ་སེ་ལམ་པེ་ཅིག་ཡ། ཏེ་ནེ་ང་ཞའི་ཊ་ཡར་བོ་ཡང་ཟིག་ཞིག་ཕུ་ཅིག་ཅིག་པམ་ཅར་སོང་ཡ་ལེ། ཡང་ཅིག་ཅིག་པ་ཏེ་ནེ་ཕུ་ཀམ་འདུག་ཀུན་སྟེབ་ནི་བ། ཏེ་ཕི་ཡང་ང་ཡ་མཚོ་མོ་རི་ཡ་ཆ་མན་ཡ་ཀེན་སེལ་སོང་ཡ་ལེ། ཏེ་ནེ་དག་ས་པུ་ག་སའིཌ་བིངས་ཏེ་ནེ་ཡ་ལེ། ཡང་པུ་ག་ཡུལ་ཏེ་ནེ་ཚོགས་ཁ་སའིཌ་བིངས་ཏེ་ནེ་ཏེ་སའིཌ་ང་ཡ་ཊ་ཡར་ཕུ་ཏང་ཅིག་ཏང་ཅིག་ཏང་ཁན་ཅིག་ཐོབ་ན་ཏེ་ནེ་ཕུ་ཏང་ནེ་ལེ། མ་ན་ནི་ཕུ་མ་ཏང་ཅིག་ཏང་ཁན་ཅིག་མ་ཐོབ་ན་ནི་ཁྱེར་ཏེ་ཏེ་ཏེ་ནེ་ཕུ་ག་ཏེ་ན་ཛ་ཡ་སྤང་ཅིག་ཏ་བིག་ཏེ་ཐོ་རེ་ང་ཏོག་ཕུ་ག་བིན་སམ་ཏེ་ནེ་ལེ། ཡ་ཇུ་ལེ། ཏེ་ནེ་ང་ཞ་དག་ས་པུ་ག་སྤང་ག་ལེབ་ཡ་ལེ། ཏེ་ནེ་ཚོགས་ཁ་ལ་ཆ་ཅེན་པིན་དེ་རིང་ཚོགས་ཁ་ལ་ཆ་ལ་གོ་རོག་ཡ་ལེ། ཏེ་ཀ་ཡང་ཊ་ཡར་བོང་ཙིག་ཞིག་ཤུ་བ་ཞིག་མེད། ཏེ་ཕི་ཡ་ཏེ་ནེ་ང་ཞ་ཨི་པུ་གའི་སྤང་ག་རུ་ཏེ་ནེ་སྤང་ཏེ་ལྡེ་མོ་འདུག་ཡ་ལེ། ཤེས། ཏེ་ནེ་ཨ་ཡོག་སའིཌ་ཆུ་ཚན་ཅིག་ཙོགས་ཤིག་ཆུན་འདུག། ཏེ་ནེ་ཨི་རྒྱབ་སའིཌ་ཊེན་ཊ་ཅིག་བཏང་སེ་ཊེ་ཀིང་པར་ཨིན་ཆ་འདུག་ཡ་ལེ། ཏེ་ག་འདུག་འདུག། ཏེ་ནེ་དག་ས་ཨིན་དེ་རིང་ཨིན་ནེ་ཀ་དེ་རིང་ཨིན་ནེ་ཀ་འདུག་ཅེན་ཡ་ལེ། ཨི་ཇ་ག་ཏེ་ལྡེ་མོ་འདུག་ཡ་ལེ། ཏེ་ནེ་ཨ་ཆུ་ཚན་ལ་ཆ་ཅེན། བ་ཀི་ཏེ་ནེ་ཐོ་རེ་པ་ཏིང་མེད་ཡ་ལེ། ཅིག་ཆ་ན་ཚོགས་ཁ་ལ་པིན་ལོ་ཡ་ལེ། མ་ན་མ་ན་ཡང་ཆུ་མ་ཐང་སེ་ར་ཡང་ཊ་ཡར་བོ་པམ་ཅར་ཅོ་ལ་ཆུ་མ་ཐང་ང་ཆེན་ལོ་ཡ་ལེ། ཤུ་བ་ཞིག་མེད། ཏེ་ནེ་མ་ནེ། ཡ་ལེ། ཨ་ཆ་རེ་ཆ་ལེ་ཡ་ལེ་མ་ནེ། ཅིག་ཤེས། ལམ་ཀ་ལག་འདུག་ཡ་ལེ། ཡ་ཀུ་ལེ་ཨ་སྐྱོད་དེ། ད་བ་ཨ་ཆུ། ལམ་ཀ་ལག་ནོག་ཤ་འདུག་ལེ། ཨོ་ཁེ་འདུག། ཨ་ནི་རྐྱང་འདུག་ཡ་ལེ་རྐྱང་། འདི་ལ་རྐྱང་། ཡ་ལེ། ཆུ་ཚན་ཨིན་ནོག་ཡ་ལེ། ཡ་ཇུ་ལེ། ཏེ་ནེ་ 5, 6, 7. ཨ་སང་ཡ་པུ་ག་སྤང་ཅིག་ག་སྤང་ཅིག་ག་འདུག་ཏུ་ཡ་ལེ། ཏེ་ནེ་མགོ་འཛམ་མ་ཅོ་ནེ་མགོ་འཛམ་པོ་ཅོ་རང་ཡང་སྤེ་ན་ཟ་ཚང་མ་ཡང་ན་ཟ་འདུག་སེ་ཅོ་ཀེ་ཀན་ཏིག་ཙོགས་ཅེ་ནེ་ལེ། མོ་བೈལ་ལིག་ཁྱོང་མོ་བೈལ་ལིག། ཏེ་ནེ་ཨིན་བ་ཨིན་བ་ཨིན། ངས་ཁ་ལི་གང་ཞིག་ལ་ནོཊ་པེཌ་ཅིག་ཡང་མོ་བೈལ། ཨིན་བི་ལོག་པོ་ཨིན་ན་ཚུགས་པ་ཇོན་སམ་སེ་ནེ་ཨིན་ན་ཚུགས་པ་མི་ཆག་ནེ་ཀོན་ཊི་ནིའུ་ཐོ་རེ་ཇོན་སམ་སེ་ནེ་ལེ། ཐོ་རེ་ཏེ་ནེ་ལེ་ཨ་ཆ་ཅེན་ལེ།